ଦାଦା, ଆଏମେ ବୋଲି ମା, ନିନି ଦାଦା, ଆଏମେ ବୋଲି। ହି ମୁଇଁ ମାଖିଛେ ଅତର କୁଚିଛେ ମଲି। ହି ମୁଇଁ ମାଖିଛେ ଅତର କୁଚିଛେ ମଲି, କୁଚିଛେ ମଲି। ନିନି ଦାଦା ଆଏମେ ବୋଲି ଗୋ, ନିନି ଦାଦା ଆଏମେ ବୋଲି। ନିନି ଦାଦା ଆଏମେ ବୋଲି ମା, ନିନି ଦାଦା ଆଏମେ ବୋଲି। ଆଗୋ ଅଗଷ୍ଟରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ ମା, ଘରର କଥା ନାଇଁ ଜାନୁଛ। ହେ ଅଗଷ୍ଟରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ। ହି ମୋର୍ ଗୁଟା ଦରପନ ପଡ଼ିଛେ ଖାଲି। ହି ମୋର୍ ଗୁଟା ଦରପନ ପଡ଼ିଛେ ଖାଲି, ପଡ଼ିଛେ ଖାଲି। ହି ନିନି ଦାଦା ଆଏମେ ବୋଲି ମା, ନିନି ଦାଦା ଆଏମେ ବୋଲି। ନିନି ଦାଦା ଆଏମେ ବୋଲି ଗୋ, ନିନି ଦାଦା ଆଏମେ ବୋଲି। ନନୀ ଲୋ, ତମେ ମୋର୍ ଦାଦା, ମୋର୍ ଦାଦା କହେସ ଯେ ଲୋ ବହନୀ। ହଁ, ହଁ। ତମର୍ ଦାଦା ମୋର୍ ଘରକେ ଆସଲେ କି ନି ଆସଲେ, କାଇଁ କାମ କହ ତ? ଏ ମା। ଛି। ତମର୍ ଦାଦା ତ ରଙ୍ଗିଆଟା ହେବ। ରଙ୍ଗଟା। ସତେ ନ? ତମେ ଦେଖିଛ? ହଁ। ହେନ୍ତା ହେଲେ ମୁଇଁ ବି ଚେକ୍ କରସି। କାଣା ଦେଖି ଯାଉଛ? ରଙ୍ଗ ଗୋ। ହଏ ଗୋ ଦାଦା, ଇ ଆସଲା ବେଲେ ନ ତୋର ମେହେନ୍ଦି ଟାକେ ଛନ କରି ବାଖନୁଛେ ଗୋ। ଆର୍ ରଙ୍ଗ ରଙ୍ଗ ବୋଲଛେ, ଏଇ ରଙ୍ଗ କେନ୍ତା ଦେଖେ ଦେଖ ଗୋ। ତୁଇ ନାଇଁ ଦେଖବାର ଭାଇ। ଆହା। ଇଆଡ଼େ ଟିକେ ଦେଖି ଦେଖ, ବାମ୍ଫା ମାଛ ମାହାଲିଆ ଅଛେ। ମାହାଲିଆ ଅଛେ କେଁ? ଏ ରଙ୍ଗ ଟଙ୍ଗିଆ ହଜାଲୁ। ହଁ। ଆର୍ ହେଗିଆ ଚେରେ ଚେରେ ଘୁଡ଼କା ବଜାଲୁ। ତୁଇ ବି ନାନୀ ଦେଖନୁ, ତୋର ଭର ପୁଲଟି। ତମର ଦାଦା କାହାର ହେଲେ? ହଁ। ଆଉ ମତେ ଏତେ ସୁନ୍ଦର ସ୍ତ୍ରୀଟେ ବାହା ହେଇକରି ସେମାନେ ଅଗଷ୍ଟ ତି ଘର ଗାଡ଼ିଛନ୍। ଘର ବନେ ସୁନ୍ଦରୀ ଅଛେ ଗୋ। ଯା ପଚରା ବୁଝ। ଆଗୋ! ହଁ। କାହାର ଅଭିଶାପ ତି ରଙ୍ଗ ହେଲୁ ଗୋ? ଆଚ୍ଛା। ଏ କଥା କହିଲେ ପରେ ତୋର ମେହେନ୍ଦି ତୋକେ ଘରକେ ଆନବେ, ଆର୍ ନାଇଁ କହି ପାରଲେ ଏନର ମେନର ସେନର ହେଇଯିବୁ। ବେଲେ କଥାବାର୍ତ୍ତା କହବାର ପଡବା? ଏନର ମେନର ସେନର ବେଲେ କାଣା ହେଲା? ବେଲେ ଗେଟା ଗୋଠି ଯିବୁ ଗୋ। ଏ ନାମ ହନୁମନ୍ତ ଅଞ୍ଜନ ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆହା, ଈଶ୍ୱରରେ ତରୁ ହେଲ ଗୋ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ। ନାମ ମୋର ଚନ୍ଦ୍ରସେନ ଲୋ ରାଧିକେ, ଗଗଟେ ରହୁଛି ସିନା। ନାମ ହନୁମନ୍ତ ଅଞ୍ଜନା ସୁତ। ତ। ଈଶ୍ୱରଙ୍କ ବ୍ରହ୍ମରୁ ହେଲି ମୁଁ ଜାତ। ଜାତ। ତମେ ଯଦି ଈଶ୍ୱର ବଂଶରୁ ଜାତ ହେଇଛ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ହଇ ଗୋ। ଚାରି ଯୁଗ ବ୍ରତ ପଡୁଛି ଢଳି। ଢଳି। ଆଚ୍ଛା। ଇ ସତ୍ୟ ଯୁଗରେ ତମେ କାହା ଘରେ ଜନ୍ମ ହେଇଥିଲ? ହେଲା ତ। ଆଚ୍ଛା। ତମର ନାଁଟା କାଣା ଥିଲା? ହଇ ହୋ। ସେ ସମୟରେ ମୁଇଁ କିଏ ଥିଲି? ହଁ। ସବୁ କଥା ବୁଝେଇ କରି କହିବାକେ ପଡବା। ଏ କଥାବାର୍ତ୍ତା କହବାର ପଡବା। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ସତ୍ୟ, ତ୍ରେତୟା, ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗେ ମନୁ ଋଷି, କରୁଥିଲି ବସି। ତୁମେ ନିଲ ସିନି ମତେ ସାପ୍ୟ ଦେଲ ରେ, ତୁମେ ନିଲ ସିନି ମତେ ସାପ୍ୟ ଦେଲ ରେ। ଆରେ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତ୍ୟ ଯୁଗରେ ତମର ଦାଦା ଥିଲେ ମନୁ ଋଷି, ହଁ, ହଁ। ଆଉ ମୁଇଁ ଥିଲି ପରେ ନୀଳ ସେନୀ। ହଁ। ଆଚ୍ଛା। ବାବୁ, ନିଜେ ଅଭିଶାପ ଦେଇଛନ୍, ପୁଣି ପଚରଛନ୍। ନି ପଚରା ଟିକେ ରାତି। ସେଥିର୍ ଲାଗି ରେ ବାବୁ, ନାରୀକୁ ନିଆଯିବା ପରତେ ପିଟିବ ଚୁତଲା ଫାଟିବା ପର୍ଯ୍ୟନ୍ତ। ହଏ, ହଏ। ବାବୁ, ମୁଇଁ ହେଲେ କାଁ କରମି, ଦୁଇଟା ତ ସାମ ଲାଗି ଯାଉଛି। ଯେ ସତ୍ୟ ଯୁଗ ସିନା ମନୁ ଋଷି ଥିଲ, ହଁ। ହେଲେ ତ୍ରେତୟା ଯୁଗର କଥା ତ ନାଇଁ କହିଲ ଯେ। ବୋଇଲେ ଏଇ କଥା ବି କହବାର ପଡବା। ହଁ, ହଁ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ରାମଚନ୍ଦ୍ର, ରାମଚନ୍ଦ୍ର ସପନ କୁଂଶକ ହେରି ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଆରେ ଭୁଲି ଗଲୁ ରେ ସଜନୀ। ସତ୍ୟ ତ୍ରେତୟାର କାହାଣୀ। ନାନୀଲା, ତ୍ରେତୟା ଯୁଗରେ ତମର ଦାଦା ଥିଲେ ହନୁମାନ, ହଁ, ହଁ। ଆଉ ମୁଇଁ ଥିଲି ପରେ ସୀତା। ହଏ ଗୋ। ସେ କରବାଟେ। ଆଚ୍ଛା, ସେଇ ତ୍ରେତୟା ଯୁଗର ସୀତା। ହଁ। ଦ୍ୱାପର ଯୁଗେ ରାଧା ବୋଲି ମତେ କେନ୍ତା ଚିହ୍ନି ପାଇଲ? ଆଚ୍ଛା। ସେ କଥା ଟିକେ ମତେ କହ। ବୋଇଲେ ଏ କଥା ବି କହବାର ପଡବା? ହଁ, ହଁ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଶୁଣ ଶୁଣ ଗୋ ରାଧା ଯୁବତୀ। ଆହା। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ହଁ। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏକ ଦମେ ଦେଖା ଚାହା, ଦି ଦମେ ଅଥା। ଆଗୋ ତିନ୍ ଦମେ ଲୁହୁଟୁ, ଗୋଟେ ଦମେ କଥା। ପିଲା କେତେ କରୁନିକା। ତୁଇ ମୋର ପହେଲା ପ୍ୟାର ରାଧିକେ ଲୋ, ତୁଇ ମୋର ପହେଲା ପ୍ୟାର। ଆହା। ତୁଇ ମୋର ପହେଲା ପ୍ୟାର ରାଧିକେ ଲୋ, ତୁଇ ମୋର ପହେଲା ପ୍ୟାର। ଇଟା ମୋର୍ ଘରବାଲା ନୁହେଁ ସେ ଲୋକ। ଏ ନା ହୋ। ନାଇଁ ସେ, ନାଇଁ ସେ, ନାଇଁ ସେ। ମୁଇଁ ଏ ନା ହୋ। ତମର ଦାଦା ତ କହେଲେ ଯେ ମୁଇଁ ଗଉଡ଼ ପିଲା। ହଁ, ହଁ। ଗଉଡ଼ ମାନେ କେତେ ପ୍ରକାର ଗଉଡ଼ ଅଛନ୍ ତମର ଦାଦା ଜାଣିଛନ୍ କେ? କେତେ ପ୍ରକାର ଗଉଡ଼ ଅଛନ୍? ହଁ। କେତେ ପ୍ରକାର ଗଉଡ଼ ଅଛେ ବୋଲଛ? ହଁ। ଛଅ କୁଅର ଗଉଡ଼କେ ନଅ କୁଅର ମଗଧା। ଆଚ୍ଛା, ତମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦଗଉଡ଼ ଆସିଛୁ। ତମେ ଯଦି ନନ୍ଦଗଉଡ଼ ପିଲା ଆଏ, ହଁ। ବୋଇଲେ ହେ ବାଡ଼ି ଗୁଟେ କାଏଁ ଯେ ଧରି କରି? ଆମେ ତ ବୁଢ଼ା ଲୋକ। ଯେ ଆଜ୍ଞା ମାନେ ବି ପଚରିଥିଲେ ଯେ ହେ କେନ୍ଦୁ ବାଡ଼ି ତମେ କେନ୍ ନୁ ପାଇଲ? ହେ କଲା ଧଳା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କେନ୍ ଦେବୀ ଦେବତା ସେବକ? ହଏ ହୋ। କେତେ ଛାନ୍ଦେ ଖେଲିଥିଲ? ହଁ। କାଏଁ ତାକେ କାଟି କରି ଆଣିଥିଲ? ହଁ। କେତେ ଲମ୍ବା ତମର ବାଡ଼ିକେ ରଖିଥିଲ? ଆଚ୍ଛା। ସବୁ ଗୁଟ ଗୁଟ କରି ବୁଝେଇ କରି। ବୋଇଲେ କଥାବାର୍ତ୍ତା କହବାର ପଡ଼ବା। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଆଗୋ ସହି। ଆରେ କେନ୍ଦୁ ବାଡ଼ି ବୃକ୍ଷ କଥା ଦଉଛି ବୁଝାଇ। ବୁଝାଇ। ଏ ରଣ କଦମ୍ବ ବୃକ୍ଷ ଥିଲା ଟି ତହିଁ। ଆରେ ତହିଁ କେନ୍ଦୁ ବାଡ଼ି ଥିଲା ରେ ସହି। ହଁ। ଆରେ ନିତି ଗୋ ଗୋପୀମାନେ ସେବା କରନ୍ତି। କରନ୍ତି। ଆରେ ଗୋପାଳ ଗଣ ତାକୁ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ହଁ। 32 ଛାନ୍ଦେ ଖେଳିଲେ ସେ ଗୋପାଲେ, ଧୁମ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ। ଥିଲା ରେ ସହି। ନିତି ଗୋପୀମାନେ ସେବା କରନ୍ତି। କରନ୍ତି। ଗୋପାଲେ ଗଣେ ତାକୁ କାଟି ଆଣିଲେ, ଶ୍ରୀ ସମଲାଇ ଦେବତା ସେବିଲେ। ଯେ ଇ କାଟି ଆଣିଥିଲେ ଯେ ଗୋପାଲ ପିଲାମାନେ, ହଁ। କାଏଁତି କାଟିଥିଲେ ବୋଲୁଛି? କାଏଁତି କାଟିଥିଲେ ବୋଲଛ? ବୋଲୁଛେ ତ। ଶଙ୍ଖ ମଲମଲ ପଥରେ କାଟିଥିଲେ, ଆର୍ ଗୋପାଲ ପିଲାମାନେ ଧରିଥିଲେ। ଶଙ୍ଖ ମଲମଲ ପଥରଟି। ପଥରଟି। ଆଚ୍ଛା, କେତେ ଲମ୍ବା କରି କରି ରଖିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲର ବାଡ଼ି ତମେ ଧରିଛ? ହଁ। କେତେଟା ଗଣ୍ଠି ଲାଗିଥିଲା? କେତେଟା ଗଣ୍ଠି ଲାଗିଥିଲା? ହଁ। ନଅଟା ଗଣ୍ଠି ଲାଗିଥିଲା। ଓହୋ, ଆରେ ଇ କଲା ଧଲା ରଙ୍ଗ କାଏଁ ଯେ? କଲା ଧଲା। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ବୋଇଲେ ବାଡ଼ିତି ରାଧା ରାଧା କୃଷ୍ଣ ଅଛନ୍। ଏ ସତ୍ୟ କଥା। ହଁ। ସତ୍ୟ ଗୋ। ଆଗୋ ଇ ଚନ୍ଦ୍ରସେଣା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଲ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ହି ମା ଆସିଛେଁ ମୁଇଁ ଗଡ଼ୁ ପାଏନ୍, ହି ବୀଣା ଧରି କରି ହୋ। ନା, ନାଥ ମୋର୍ କାଁ ଚାହିଁ କରି, ସୁନା ମୋର୍ କାଁ ଚାହିଁ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଛୁଟକୁ ଛୁଟା, ରାନ୍ଧିଛେଁ ମୁଇଁ ଛୁଟକୁ ଛୁଟା। କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। କାହା ଚଟ କରି ଓ ନାଥ, ଉଠ ଫଟ କରି, ଚାଲ ଝାଇଁ କରି। ହେଲେ ନାନୀ, ଦାବାଟା ତ ଦେଲା ହେଲେ ମେକେ ଉଠେ ଉଠା ଟିକେ ଦିଅ। କାଣା କରବୁ? ଉଠେ ଉଠା ଟିକେ ଦିଅ। ଏ ନାନୀ, ହେସି ବୁଢ଼ା ଲୋକଟା ଛିଙ୍ଗଲି ଛୁଙ୍ଗଲା ଯାସି। ଯେନ୍ତା ଆସୁଥିବ। ତମକେ ଯଦି ହେନ୍ତେ ଯଦି ଲାଗିଯିବା ବେଲେ ମେସେଜ କରବ। ସତେ ତ? ହଁ। ହିମା ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗ ଖଣ୍ଡେ ଦୂରୁ ରାଧା ଦେଲେ ପଟାଇ, ଫେରି ଆସଇ, ଫେରି ଆସଇ। ଦାଦା, ଦେଲେ ବଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ଭାଲେ ଫେରି ଆସଇ।